ဢိူဝ်ႈ တီႈလႂ်ၼႆႉ။ ႁိူၺ်း လီဢူဝ်း မႂ်းထိုင်မႃးမီးတီႈၼႆႈလႄႈ။ မိူၼ်ၵၼ်ၶႃႈ။ တွၼ်ႈၼႆႉ ၶႃႈလပ်းၵႂႃႇမိူဝ်ႈဝႃး ၶႃႈမႃးယူႇၵႃႈၼႆႈ တိုၼ်ႇမႃးယူႇၵႃႈၼႆႈ ႁိုင်ၶႃႈ။ ၸႂ်ႈ ၵဝ်ၵေႃႈႁဵတ်းၼၼ်ၼေႃႈၼႆႉ လပ်းႁႂ်ႈၵဝ်တိုၼ်ႇမႃးမီးၼႂ်းၼႆႉ။ ယဝ်ႉမႃးယိပ်းပီႈသင်ၼၼ်ႉ ႁႃးမီးၵွင်ႈထႆႇၵွၼ်ႈဢၼ်။ ၵွင်ႈထႆႇၵွၼ်ႈဢၼ်။ ၸႂ်ႈယဝ်ႉ။ ၶႃႈဝႃႈတႄႉ ဢၢပ်ႈတေပဵၼ်ႁူင်းႁႅမ်းၽီ ဢၼ်ပိူၼ်ႈဝၢင်းၼႆႉ။ ဢိူဝ်ႈ ၸႂ်ႈႁႃႉ။ ဢူဝ်ႇၶေႇ ပေႃးၼၼ် ႁႃးဢွၵ်ႇၵႂႃႇတူၺ်းၼႄႇ ယူႇၸၢင်ႈႁႃတၢင်းဢွၵ်ႇၵႂႃႇတီႈၼႆႈလႆႈ။ ဢူဝ်ႇၶေႇ ၵႂႃႇပုၼ်ႉၼႃႇ။ ဢူၺ်း။ ဢူၺ်း ႁဵတ်းသင်မၼ်းပႆလပ်းသိင်ႇပိူၼ်ႈၼႆႉ။ ႁဝ်းတေလႆႈသင်ၼႆႉ။ ၼႆႉ မၼ်းမီးတႅမ်ႈ မၼ်းမီးလိၵ်ႈတႅမ်ႈဝႆႉၵႃႈၼႆႈလူး။ ႁႃႉ။ ႁွမ်လီလီ။ တေႃႈလဵဝ် သူၶမ်ယူႇတီႈႁူင်းႁႅမ်း ဢၼ်မီးၵႂၢမ်းၵိၼ် ဢၼ်မီးလွင်ႈပႅၵ်ႇပိူင်ႈ လၢၵ်ႇလၢႆးၼမ်လၢႆ။ ပေႃးၶႂ်ႈဢွၵ်ႇၵႂႃႇတီႈၼႆႈ တေလႆႈပၵ်းတႃတူၺ်းသိင်ႇဝႅတ်ႉလွမ်ႉ ဝႃႈဢၼ်လႂ်ဢၼ်ၼိုင်ႈ ၸွင်ႇမၼ်းပႅၵ်ႇပိူင်ႈၵႂႃႇ။ ပေႃးမီးလွင်ႈပႅၵ်ႇပိူင်ႈ ႁႂ်ႈၼဵၵ်းတၢင်းၼိူဝ်၊ ပေႃးဢမ်ႇမီးလွင်ႈပႅၵ်ႇပိူင်ႈ တေလႆႈၼဵၵ်းတၢင်းတႂ်ႈ။ ႁႂ်ႈႁူႉဝႆႉဝႃႈ မၼ်းမီးၽီမိၵ်ႉသႃႇသိူင်ႇ ပႅပ်ႉဝႆႉယူႇ ယွၼ်းႁႂ်ႈၵၢမ်ႇလီ။ ဢေႃႈ ပဵၼ်ၸိူင်ႉၼႆဝႃႈၼႆ။ ပိူၼ်ႈၵေႃႈပွင်ႇဝႃႈ ႁဝ်းတေလႆႈႁႃတူၺ်းဝႃႈ တွင်ႇမီးသင်ပႅၵ်ႇပိူင်ႈ။ ပိူၼ်ႈၵေႃႈ ႁဝ်းဢွၵ်ႇၵႂႃႇတူၺ်းၵမ်းလဵဝ်။ ဢွၵ်ႇၵႂႃႇ။ ႁဝ်းတူၺ်းဝႆႉၵွၼ်ႇဝႃႈ မီးလွင်ႈသင်ဝႆႉလၢႆလၢႆ။ တီႈၼႆႈမီးႁၢင်ႈၵႃႇတူၼ်း သီႇတူဝ်၊ မီးႁၢင်ႈၵူၼ်းသွႆးဝႆႉ မႅဝ်း ယဝ်ႉၵေႃႈ ႁၢင်ႈမႃ မၢၵ်ႇပူႇလူမ်းႁူဝ်ၸႂ်။ ဢူဝ်ႇၶေႇ။ ဢူၺ်း ဢူၺ်း သဵင်ႁၢင်ႈဝႃႈ ၵႂႃႇတူၺ်းပုၼ်ႉ လႄႈတီႈၼႆႈၵေႃႈ ဢူဝ်ႇၶေႇ ၵႃႈၼႆႈမီးတူၼ်ႈမွၵ်ႇ တူၼ်ႈဢီႈသင်ၵေႃႈ တူၼ်ႈမၢၵ်ႇဢုၼ် ဢွၼ်ႇဢိတ်း။ တီႈၼႆႈမီးတိုၵ်းၼိုင်ႈဢၼ် ယဝ်ႉၵေႃႈ တီႈၼႆႈမီးထူင်သွင်ဢၼ် တီႈႁုင် တဝ်ႈၵႅတ်ႉ ယဝ်ႉၵေႃႈမီး ၵူၺ်ႇယုၵ်ႉယၵ်ႉသွင်ဢၼ် ထူင်သွင်ဢၼ် ၵႅတ်ႉၽႃႇ။ ဢူဝ်ႇၶေႇ တွင်းဝႆႉဢေႃႈ။ ၵူၺ်းၵႃႈ တေတွင်းလႆႈမူတ်းတဵမ်ႁူႉ။ ပေႃးၼၼ် ႁဝ်းၶဝ်ႈၵႂႃႇ မႃး လီဢူဝ်း မိူဝ်းႁၢႆ။ ၵမ်းၶႃႈလႄႈ ၵမ်းပႆႇႁၢႆ ၵမ်းပႆႇႁၢႆ ၶႃႈယူႇၼႆႉ ယူႇလင်။ ဢူဝ်ႇၶေႇ ပေႃးၼၼ် ႁဝ်းၶဝ်ႈၵႂႃႇ ႁဝ်းၶဝ်ႈၵႂႃႇၼႂ်းလိပ်း ၵႂႃႇ ၵႂႃႇ။ တေလႆႈၼႄၵၼ်လႄႈၼႆႉ။ ၵႂႃႇၼႂ်းလိပ်း ၼႄၵၼ်တႄႉ ၼႄတႄႉ။ ဢူဝ်ႇၶေႇ ဢူဝ်ႇၶေႇ။ ပေႃးဝႃႈမီးလွင်ႈၽိတ်းပိူင်ႈ ႁႂ်ႈၼဵၵ်းတၢင်းၼိူဝ်၊ ပေႃးဝႃႈမီးလွင်ႈၽိတ်းပိူင်ႈ ႁႂ်ႈၼဵၵ်းတၢင်းတႂ်ႈ။ ဢူဝ်ႇၶေႇ ဢူဝ်ႇၶေႇ ႁူႉလႄႈ ႁူႉလႄႈ။ ဢူၺ်း ၸၼ်ႉၸဵတ်းယဝ်ႉ။ ၵႃႇတူၼ်းၼႆႉ မီးမိူၼ်ၵဝ်ႇ။ ဢူဝ်ႇၶေႇ။ ႁူၺ်း သဵင်ႁင်။ ႁူၺ်း ၽီ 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 ထွင်မၼ်းဝႆႉ ထွင်မၼ်းဝႆႉ ၽီလမ်။ ႁႃး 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 ၽီလမ်။ ၼႆႉ မၼ်းၵူဝ် ထွင်မၼ်းဝႆႉ ထွင်မၼ်းဝႆႉ ထွင်မၼ်းဝႆႉ။ မၼ်းၵူဝ်ၵႅမ်ႇမရႃႇ မၼ်းၵူဝ်ၵႅမ်ႇမရႃႇ။ ႁူၺ်း မၼ်းၵူဝ်ၵွင်ႈထႆႇ ပႆ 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 ပႆ။ ၵႂႃႇႁႃတူၺ်းဝႃႈ တေမီးသင်ၽိတ်းပိူင်ႈၵႂႃႇ။ ၵႂႃႇႁႃတူၺ်း ၵႂႃႇႁႃတူၺ်းၵွၼ်ႇ။ လူဝ်ႇထွင်မၼ်းဝႆႉၵူၺ်း။ ၼႆႉ ၽီလုၵ်ႈဢွၼ်ႇ ႁူၺ်း ၽီ။ ဢူဝ်ႇၶေႇ တူၼ်ႈမၢၵ်ႇဢုၼ်ၵေႃႈ ယင်းတိုၵ်ႉမီးယူႇ။ ၸႂ်လီလီၶႃႈ ၸႂ်လီၶႃႈ။ ႁူၺ်း မၼ်းမႃး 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 မၼ်းမႃး။ မီးလႂ် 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 မီးလႂ်။ ဢၼ်လင် ဢူဝ်ႇၶေႇ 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 ထႆႇမၼ်းဝႆႉ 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 ထႆႇမၼ်းဝႆႉ။ ၶဝ်ႈၼႂ်းလိပ်း ၶဝ်ႈၼႂ်းလိပ်း။ မီးသင်ၽိတ်းပိူင်ႈ မီးသင်ၽိတ်းပိူင်ႈ။ တွၼ်ႈၼႆႉဝႃႈ မီးၽီၵူၺ်း။ ၼႆႉၵူၺ်း ၼႆႉၵူၺ်း ၶဝ်လႆႈထွင်ဝႆႉ။ ပေႃးတွင်းၽိတ်းၼႆၼႃႇ လႅပ်ႈမီးသင်ၽိတ်းပိူင်ႈၵူၺ်း။ ဢိူဝ်ႈ လႄႈၵေႃႈ မႃးႁွင်ႉသဵင်လႅမ်လႅမ် ဢၼ် ဢူဝ်ႇၶေႇ။ ႁူၺ်း ဢၼ်တၢင်းတႂ်ႈၼႆႉ မိူဝ်ႈတႄႇၼႆႉ မီးမၼ်းၸႃႉ။ ႁႃး ၼၼ်ႉလႄႈ ၼႃႇ။ ၸိူင်ႉၼႆ ဢၼ်ပဵၼ်ၸေႈၸိူင်ႉၼႆ မိူဝ်ႈတႄႇၼႆႉ မီးမၼ်းၸႃႉ။ မီး မီး ၶဝ်ႈၼႂ်းလိပ်းၵမ်းလဵဝ်မၼ်းၼႃႇ လွတ်ႈၵႂႃႇ။ ၸႂ်ႈႁႃႉ ၸႂ်ႈႁႃႉ ၽိတ်းပိူင်ႈ။ ၼႆႉ ဢဝ် မၼ်းထုၵ်ႇၶႃႈ မၼ်းထုၵ်ႇၶႃႈ မၼ်းပဵၼ်သီၶဵဝ်။ ၸွင်ႇႁၼ်ႁဝ်းၶႅၼ်ႇၵႃႈႁိုဝ်ၼႆ ၸၼ်ႁႃယဝ်ႉ ဢွၵ်ႇၵႂႃႇတူၺ်း။ မီးသင်ၽိတ်းပိူင်ႈ။ ဢိူၺ်း ဢီႈသင် ဢီႈသင်။ သဵင်ယၢင်ႇႁႃႉ။ သဵင်သင်ႁူႉၵမ်း။ သဵင်ယၢင်ႇ ၵႃႈသိုဝ်ႈ ၵႃႈသိုဝ်ႈ ၵႃႈသိုဝ်ႈ။ ဢွၵ်ႇမႃးလႄႈ ဢွၵ်ႇမႃး ယႃႇယူႇၼႂ်းလိပ်း မၼ်းတေတၢႆ တေတၢႆ။ လႅၼ်ႈ လႅၼ်ႈ လႅၼ်ႈ။ ၸႅတ်ႈၵႂႃႇ မၼ်းပေႃးဢႅၼ်ႇဝႆႉၵၼ်။ မၼ်းမီးတိၼ်မၼ်းတေႁိုဝ်လႅၼ်ႈလႃႇ။ မၼ်းမိၼ်ၶၢဝ် မၼ်းမိၼ်ၶၢဝ် ၶႃႈလၢတ်ႈၽိတ်းၶႃႈ။ ၸွင်ႇမီးသင်ၽိတ်းပိူင်ႈၶႃႈၼႆႉ။ ၸွင်ႇမီးသင်ၽိတ်းပိူင်ႈ။ ႁၼ်။ ဢမ်ႇႁၼ်ၼႃႇ ၵႂႃႇတူၺ်းထႅင်ႈၵွၼ်ႇ ႁႂ်ႈမၼ်ႈၸႂ်။ ဢမ်ႇမီးသင်ၽိတ်းပိူင်ႈ ဢမ်ႇမီးသင်ၽိတ်းပိူင်ႈ။ ၶဝ်ႈလႃႈ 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 ဢမ်ႇမီးသင်ၽိတ်းပိူင်ႈ ၶဝ်ႈ ၶဝ်ႈ ၶဝ်ႈ။ ၼႆႉ ၼႆႉ ၼႆႉ။ ယႃႇ ၽီ ဢူဝ်ႇၶေႇ ၸၼ်ႉသီႇလႄႈၸဝ်ႈ။ ဢူၺ်း ၽီမၼ်းလၢႆႈ လွၼ်ႉ။ မႃး မႃး ႁႃးလူဝ်ႇၵႂႃႇၼမ်းၵၼ်ၼႆႉ။ ဢၼ် ၵႂႃႇ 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 ၼႆႉ ႁႃးပျေႃႇၼႆႉ လူဝ်ႇၵႂႃႇၼမ်းၵၼ်။ ၵွင်ႈတူၺ်းၼႃႈ ၵွင်ႈတူၺ်းလင် လူဝ်ႇတူၺ်းၼႃႈ တူၺ်းလင် လူဝ်ႇမီးၵူၼ်းထွင်ႇၶဝ်ႈတူၺ်း။ ၵႃႈၼႆႉ တၢင်းတၼ်ၼိုင်ႈၼႆႉ ႁႃးမႃးယၢင်ႇတီႈၼႆႈ။ ၶႃႈတူၺ်းလင် ၶႃႈတူၺ်းလင် ပျေႃႇၼႆႉ တူၺ်းၼႃႈ။ သဵင်ႁၢင်ႈဝႃႈ ပိူၼ်ႈဝႃႈတေမီးလွင်ႈ ဢူၺ်း လပ်းသိင်ႇၽိတ်း။ ဢူဝ်ႇၶေႇ ၵႃႈၼႆႉၵေႃႈ တိုၵ်ႉမီးၵူၺ်းယူႇ။ ဢူဝ်ႇၶေႇ ဢူဝ်ႇၶေႇ မႃး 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 ၵူဝ် ၵူဝ် လဵဝ်။ ၸႃႉပေဢႅၼ်ႇၶႃႈ လေႃႇပိူၼ်ႈဢၼ်ၶႃႈ ၵူဝ် ၶႃႈ။ ဢူဝ်ႇၶေႇ ဢူဝ်ႇၶေႇ ဢမ်ႇၽိတ်းပိူင်ႈ ဢမ်ႇၽိတ်းပိူင်ႈ မီးသင်ၽိတ်းပိူင်ႈ တွၼ်ႈၼႆႉဝႃႈ သိင်ႇႁၢင်ႈဝႆႉ။ မီးသင်ၽိတ်းပိူင်ႈတႄႉၶႃႈ။ ဢမ်ႇမီး ယူဝ်ႉ ဢမ်ႇမီးယူဝ်ႉ။ ၵူၼ်းႁႃးတေထုၵ်ႇ ၸၼ်ႉ ဢူၺ်း တူၺ်းလီလီၶႃႈ။ ဢူဝ်ႇၶေႇ ၸဵမ်မီးႁၢင်ႈ ၸဵမ်မီးႁၢင်ႈ။ ဢူဝ်ႇၶေႇ ဢူဝ်ႇၶေႇ ႁိူၺ်း တႄႉ ဢူၺ်း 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 သဵင် သဵင် ဢူၺ်း မၼ်းလမ် ပႆ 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 မၼ်းလႅၼ်ႈထိုင် မၼ်းဝႆး မၼ်းဝႆး ပႆထိုင်ထိုင်ၵေႃႈလႆႈ မၼ်းဝႆး မၼ်းဝႆး။ ဢူၺ်း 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 မၼ်းလႅၼ်ႈ မၼ်းလႅၼ်ႈ ဢူၺ်း ဢူၺ်း ဢူၺ်း။ မၼ်းၶိုၼ်ႈၵႂႃႇဝႃႈ မၼ်းၶိုၼ်ႈၵႂႃႇ။ မီးသင်ၽိတ်းပိူင်ႈ။ ဢဝ် တီႈ ဢေႃႈ တီႈဢၼ်ၼၼ်ႉ တီႈတၢင်ႇၼင်ႈၼႆႉ ပီႈၼွင်ႉၼႃႇ။ မၼ်းၸင်ႇ မၼ်း ဢၼ်မေႃႇလွင်ႈလင်ႁၢႆ။ ႁိူၺ်း ၽီ ၽီ မိူင်းၺႃး မိူင်းၺႃး ၽီဢူဝ်း။ ဢမ်ႇၼႃႇ။ ၵႂႃႇၶႃႈ ၵႂႃႇၶႃႈ။ လီဢူဝ်း ၵႂႃႇ တူၺ်း။ ၵႂႃႇ ၵႂႃႇ ၸွႆႈ ၸွႆႈ လဵဝ်ၶႃႈတူၺ်းမၼ်း။ ဢူဝ်ႇၶေႇ တူၺ်းပၼ်။ မၼ်းမႃး မၼ်းမႃး ၶႃႈတၢႆ ၶႃႈတၢႆ ၶႃႈဢမ်ႇလွတ်ႈလႃႈ။ ဢမ်ႇၼႃႇ လီဢူဝ်း ဢူဝ်း မၢႆၵေႃႈ လီဢူဝ်းတၢႆ။ ဢူဝ်ႈ မၼ်းလႅၼ်ႈ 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 မၼ်းလႅၼ်ႈ။ ပဵၼ်လႅၼ်ႈ တေႁဵတ်းႁႂ်ႈပေႉ။ မီးလွင်ႈၽိတ်းပိူင်ႈ ႁႃးထၢင်ႇလႄႈ မီးလွင်ႈၽိတ်းပိူင်ႈ။ ၸၼ်ႉသွင်ဢႃႈ။ ၵႃႈၼႆႉ တိုၵ်ႉမီးၸေႈဢၼ်ၼၼ်ႉ တေႁဵတ်းႁိုဝ်ၼႆ။ လီဢူဝ်းၵေႃႈတၢႆ ၵိုတ်းၶႃႈၵေႃႉလဵဝ်။ ဢူၺ်း မိူၼ်ယိၼ်းသဵင်သေလွင်ႈလွင်ႈ။ ႁိူဝ်ႉ သဵင်ထူၺ်ႈၸႂ်။ ၵွင်ႈထၢႆႇ ၵွင်ႈထၢႆႇ။ ဢူၺ်း လႆႈဢၼ်ၼႆႉ ပႅပ်ႈၵမ်း။ ၼၼ်ႉ ၽီလုၵ်ႈဢွၼ်ႇၼၼ်ႉ မၼ်းပႆႇပုၼ်ႉၼႆႉ တွင်ႈႁၼ်ၶႃႈၵူႈၵေႃႉ။ မၼ်းဢမ်ႇပႂ်ႉဝႆႉတီႈၼၼ်ႈၵူၺ်း မၼ်းပႆႇ ဢူၺ်း မၼ်းမႃး မၼ်းမႃး။ ဢူဝ်ႇၶေႇ မၼ်းၵႂႃႇ ၶႃႈပႆႇလႆႈ မႃးတူၺ်း တီႈၶႃႈၼႆႉၼႃႇ။ မီးလွင်ႈပိတ်းပိူင်ႈ။ ၵွင်ပုၼ်ႉၼႆႉ။ ဢဝ်ႁူၺ်း CCTV CCTV ႁၢႆဢႃႈ ဢမ်ႇၼႃႇ။ ၵဝ်ႁဵတ်းၽိတ်းၵႂႃႇယဝ်ႉ။ ၵဝ်လိုမ်းတူၺ်းဝႃႈ မၼ်းမီးၵွင်ႈ CCTV မၼ်းႁၢႆၵႂႃႇ။ ဢေႃႈ တီႈၸၼ်ႉပႅတ်ႇယဝ်ႉ။ ႁႃး သဵင်ႁင်။ ဢေႈ ဢေႈ။ ဢဝ် ႁူၺ်း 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 ႁူၺ်း။ ႁူၺ်း ႁူၺ်း ႁူၺ်း။ ဢေႃႈ ဢေႃႈ ပွင်ႇဝႃႈ ႁွမ်ပေႉ။ သမ်ႉသင်ၵေႃႈ ဢၼ်ပူၼ်ႉမႃးၼၼ်ႉ ႁႃးလႆႈႁူႉဝႃႈ ႁႃးတေႁဵတ်းသင်လၢႆလၢႆ။ ၵွပ်ႈၼၼ် ပွၵ်ႈၼႆႉ ႁႃးတေႁဵတ်းလႆႈ ႁႃးတေဢမ်ႇၽိတ်းပိူင်ႈ။ ဢူဝ်ႇၶေႇ ၼႆႉ ၵႃႈၼႆႉ တေမီးၵွင်ႈ CCTV။ ဢူဝ်ႇၶေႇ CCTV မီးတီႈၼႆႈ။ ဢူဝ်ႇၶေႇ တွင်းဝႆႉယဝ်ႉ။ ၽူမ်ႇၽိတ်းတီႈပႄႉၼၼ်ႉ။ ၵမ်းၼႆႉ မိူဝ်ႈတေလႆႈတူၺ်း ႁေႃႈၽႃႈပိူၼ်ႈၼႃႇ ဢၢႆႈလီဢူဝ်း။ မိူဝ်ႈၵႆႈၼႆႉ မိူဝ်ႈမိူၼ်ပဵၼ်ဢိတ်းၼိုင်ႈဢိူဝ်ႈ မိူဝ်ႈမၼ်းယွင်ႇ။ ဝႃႈ ယၢင်ႇဝႃႈ သတိၵူၼ်းဢၼ်ၼင်ႈ ဢူၺ်း ဢူၺ်း ၼႆႉ မီးဢၼ်ၽိတ်းပိူင်ႈ ၼႆႉ ၼႆႉ ၵႃႈၼႆႉ ၵႃႈၼႆႉ။ မၼ်းပဵၼ်ဢီႈသင်ၼႆႉ။ ၵႃႈၼႆႉ ဢၼ်ၼႆႉ ဢၢပ်ႈတေပဵၼ်ႁူဝ်ၵူၼ်းၶႃႈ ႁူဝ်ၵူၼ်းဢၼ် ဢူၺ်း ၶဝ်တတ်းယဝ်ႉ။ ပွင်ႇဝႃႈမီးၽိတ်းပိူင်ႈ ဢဝ်ပေႃးၼၼ် ႁဵၵ်ႈဝႃႈၽိတ်းပိူင်ႈ မီးလွင်ႈပႅၵ်ႇပိူင်ႈ ၽိတ်းပိူင်ႈၸႂ်ႈ မီးလွင်ႈပႅၵ်ႇပိူင်ႈ ဢိူဝ်ႈ။ ၸၼ်ႉႁူၵ်း။ ထိုင်ၸၼ်ႉႁူၵ်းၶႃႈ။ CCTV တိုၵ်ႉမီးယူႇ။ မႃး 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 ဢဝ် ၵႂႃႇၵေႃႈ တၢင်းလႄႈ တီႈဢူဝ်း။ ႁူၺ်း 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 ယႃႇၶႂၢင်ပုၼ်ႉ ယႃႇၶႂၢင်ပုၼ်ႉ ႁူၺ်း မၼ်းမီးမႃ ဢၼ်ၶႃႈထွင်ႇၵႂႃႇၼႆႉ မီးမႃ။ ပုၼ်ႉၵေႃႈဢမ်ႇလူဝ်ႇၵႂႃႇ ပုၼ်ႉၵေႃႈဢမ်ႇလူဝ်ႇၵႂႃႇ မီးမႃ။ မႃၼၼ်ႉႁၢႆႉၼၼ်ႉ။ ဢမ်ႇမီးလွင်ႈပႅၵ်ႇပိူင်ႈ။ ႁဝ်းတေလႆႈလွတ်ႈၵႂႃႇထိုင်ၸၼ်ႉၼိုင်ႈ ႁႂ်ႈမၼ်း လႆႈ ၽီႁူၶၢတ်ႇ ၼၼ်ႉ မၼ်းမႃးပုၼ်ႉဢေႃႈ ၼၼ်ႉ ၼၼ်ႉ မၼ်းမႃး မၼ်းမႃး လႅၼ်ႈ လႅၼ်ႈ လႅၼ်ႈ။ ၶႂၢင်ၼႃႇၶႃႈ တွင်းမီးၽိတ်းပိူင်ႈ။ ဢမ်ႇမီး ဢမ်ႇမီးလွင်ႈပႅၵ်ႇပိူင်ႈ။ မႃး မႃး မႃး။ ၵူၼ်း ဢူဝ်ႇၶေႇ ၼႆႉ ၼႆႉ။ ဢဝ် ႁူၺ်း။ ဢဝ် ဢီႈသင်ၼႃႇ။ မၢၵ်ႇတႃ မၼ်းလၢတ်ႈဝႃႈ မၢၵ်ႇတႃ ဢီႈသင်မၢၵ်ႇတႃဝႃႈ။ ၽၢင်ႉတူၺ်းပၼ်ၵၼ် ၽၢင်ႉတူၺ်းပၼ်ၵၼ် ယႃႇပေယူႇၵၼ်ၵႆ ယႃႇပေယူႇၵႆၵၼ် ၵၼ်ၵႆ။ ယူႇၵႆၵၼ်။ ႁူၺ်း ၽီၽူႈယိင်း ၽီၽူႈယိင်း ၽီၽူႈယိင်း။ CCTV မီးလွင်ႈၽိတ်းပိူင်ႈ။ ၵမ်း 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 ယႃႇၽူႈၼဵၵ်း။ ဢူၺ်း ဢူၺ်း။ တၢင်းၼၼ်ႉ ၼႂ်းမၼ်းႁၢႆ မၼ်းႁၢႆ မၼ်းႁၢႆ။ ၶဝ်ႈၼႂ်းလိပ်း ၶဝ်ႈၼႂ်းလိပ်း ၼိင်ႈ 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 ၼိင်ႈ။ ဢမ်ႇမီးလွင်ႈၽိတ်းပိူင်ႈ ဢဝ် ဢူၺ်း ၼႆႉၵေႃႈ တိုၵ်ႉမိူၼ်ၵဝ်ႇ ႁႃႇလူဝ်ႇဝိၼ်း ပႃႇတီႇ 31 ဢွၵ်ႇထူဝ်ႇပႃႇ ယဝ်ႉၵေႃႈ 8 မူင်းၶႂၢႆး ၵၢင်ၶမ်ႈ 1 2 3 တွင်းဝႆႉမၢႆငၢၼ်းၼၼ်ႉ။ ၼႆႉ လႄႈ ႁႃႇလူဝ်ႇဝိၼ်း ယိပ်းၽၢဝ်ႇမႃးၼႆႉ ၽၢတ်ႇတူႇမႃး ယႃႇမႃးၼႆႉ တႄႉဝႃႈ ႁိူၺ်း ႁိူၺ်း ယႃႇ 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 ဝႃႈ ၸိဝ်း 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 ဢူဝ်ႇၶေႇ။ ၸိဝ်း ၸိဝ်း ၽိတ်းပိူင်ႈ။ ႁိူၺ်း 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 ဢွၵ်ႇၵႂႃႇလႄႈ ဢွၵ်ႇၵႂႃႇ။ ဢူၺ်း ႁိူၺ်း မီးမုင်ႈ ဝႆႉၼႃႇ ပႆႇလႆႈ ဢဝ်မႃး ႁူမ်ႈပီႈလႄႈယဝ်ႉ။ ၺႃးၵေႃႈတၢႆ တႃႉ လဵဝ်။ သမ်ႇပေႉလႆႈ။